ပဲလူလုလိုက်ရမလဲကိုင်းသူကခပ်ပါစရာဒီနေ့ပဲဆင်းနေပြင်ထားနေ့ပြမနေ့ဒီနေရာနေငါမခွဲခွာခြင်းပဲလဲငါနေနေတော့သွားမယ်ကျုပ်ကအသက်ဆွန့်ပြီးကိုကြီးမဲလို့အစောကြီးတွေကကျုပ်တင်စီမံထားတာပြခြင်းပါလေငါမျိုးရှင်ဒီကိစ္စတွေပြပြခြင်းမမမြဝင်းကိုဥပ္ပတ်ချစ်စီကိုကျုပ်တို့ပဲတွေကလိုက်ပို့ပါလိမ့်မယ်ဘာမှမပူနဲ့ စင်းစားပြီလားမမြဝဲ။ဟမ်။စင်းစားပြီလား။ပြောပါ။အကူကြီး။ဟမ်။မြဝဲဟာအကူကြီးကိုချစ်လို့ကိုကိုချစ်ရဲ့တစ္ဆာကိုဖောက်ပြခဲ့ရင်လေ။မြရဲ့တစ္ဆာတရားတွေအကုန်လုံးမှုသားစကားတွေဖြစ်ပြီး။တောင်ကြီးမြမြ။တစ္ဆာတွေရုပ်လို့ပြော။ ကဲလုံးခက်ကအင်းလို့ပြောခံရမယ့်အကိုကြီးအကိုကြီးရဲ့ဆုံးဖြတ်ချက်ကိုဒီမဟုတ်အကိုကြီးအကိုကြီးရဲ့ဆုံးဖြတ်ချက်ကတော့အလောင်းစဉ်အစိတ်ပလင်း၆လုံးမျိုးတစ်ခုခုကိုသုံးခါတော့မပူနဲ့မမြဝဲ เกบาลีเกบาลีมัมเมวนมาตะลောက်อะแคแคผิดเนี่ยอ๋องดิ้นบัวอ๋องดิ้นพาตาเบ้ผ่านนี่ก็มาบ่เลยอ๋ออกุยอกุยอกุยอย่าดิกูอย่าเมียเสียอูมาชิฮะเจ้าเอ็มตันจ้าเจินนี่บาเลยมัมเมวนเอ็มตันมาจ้าเจินนี่บาเลยบ่าเปียวมั้ยจะเปียวบ่ เมียวอกูนี่เปลี่ยนมาปุ๊บเวท่ารู้ถูกดิเมียวเมียวบ่ตัดไหนมาเลยสิบ่ๆๆๆๆเมียวเปลี่ยนมาปุ๊บเวท่ารู้เมียวบ่มาตัดไหนมาอูกูนี่อ๋อมัมเมียวเวงกูเปลี่ยนมาปุ๊บเวท่าอยู่เนี่ยจุกกะดีมาเราก็กูมัมเมียวเวงสิหนู ကိုကြီးကဘာလို့ဆရာရှိသေးလို့လဲဆရာဘာလဲသူကကျွန်တော်ဆရာဘုံတင်ဟာဖုန်ကြီးလူတွေလည်းမဟုတ်ပါဘူးဗျာငယ်မှုလူတွေတော်တွေတောင်မှမတုတ်ကံမှာကိစ္စတွေနားလည်လို့ဒေသနာကြားရတာအာဘတ်ပြရတာအမောကုတော့ဒုက္ခပြပြပေါ်စားပင်ခံဖို့ခဏဟုတ်ဟုတ်ကဲ့ဆရာတော့အဲဟုတ်ပါဆရာကျုပ်ရင်တော်ထဲမှာတုန်းကလို့အနှံ့ကြည့်ပြတော့ကမနေနိုင်ဘူးမြတ်ဝဲ တခါသိဘူးရဲ့နဲ့ပြင်ဖို့နားမလဲရင်ကျုပ်အဖြစ်ဟာတိတိဆိုးသွားလိမ့်မယ်မညာဝင်တိတိဆိုးသွားလိမ့်မယ်မညာဝင်တိတိဆိုးသွားလိမ့်မယ်ဒီစကားတွေကိုမြတ်ကိုပြောနေစရာမလိုပါဘူးမြတ်နဲ့ဘာမှမဆိုင်ဘူးဟုတ်ပါတယ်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 မညာဝင်နဲ့ဘာမှမဆိုင်ဘူးကျုပ်နဲ့ဆိုင်တဲ့အလို့ဆိုတော့ကကျုပ်ကတော့
အဓမ္မသိမ့်ပေးရလိမ့်မယ်မင်္ဂဝဲအဓမ္မသိမ့်ပေးရလိမ့်မယ်ဒါတော့အကိုကြီးသဘောရမှုတာညအနုရမှာညအစာပြီးသစ္စာဖြစ်ရမကြချင်ဘူးဒါပြင်ပြီးရောပေါ့မမြဝင်လဲစဉ်းစားလေဥပ္ပချင်းနဲ့မမြဝင်ညပြီးနေလို့မှမဟုတ်ပဲပြီးတော့လဲကျုပ်တို့ကြောင့်မမြဝင်သစ္စာပြရတာကိုမမြဝင်မှာပြင့်မရှိပါဘူးမဟုတ်ဘူးလားမမြဝင်ပြင့်မရှိပါဘာပဲဖြစ်ဖြစ်လေညကတော့အကိုကြီးအရမသိမ့်ပိတ်လို့တာပြုသမီးကနှူရတာပဲလို့ယူဆမှာပဲဟုတ်ပါတယ်ဟုတ်ပါတယ်ဝိနိတာကျက်တတ်တဲ့သဘောနဲ့ယူဆတာကိုကျုပ်ကနေကွာအာသလိုနာသလိုစကားရှိနေမိတာပဲလွန်လှပြီလေဟင်းတော့အကိုကြီးဘာလို့ညကတော့ဘာမှမသိဘူးဟုတ်ပါတယ်မသိပါဘူးအကိုကြီးသိမ့်ပိတ်လို့တာညနှူရတဲ့ဘောကပိပိဒီအစိတ်ပလဲကဲအင်းဒီတနေ့ကြည့်ရအောင်တပီတီချုံချောင်းဟုတ်လို့လားကျုပ်အသက်ကိုမမြဝင်းကလွဲရင်ဘယ်သူမှမတတ်နိုင်ပါဘူးဟာကြည့်လူစိုးဘူကြီးဘူအောင်နေဆိုပြီးပေါ်ကပြန်ပြီမပို့ဘူးမြမပို့ဘူးလိုတောင်လိုနေပါသေးတယ်ကဲလူပေါင်းကိုင်းမလုပ်ဘူးညအသက်ရှူကြလို့ပါမလွတ်တယ်ဘူးမလွတ်နိုင်မလွတ်နိုင်ဘူးအိုးဒီတစ်ခါလွတ်သွားရင်ကျုပ်ယူရကြည့်ရဲ့မလွတ်နိုင်ဘူးညမာဘူးပါတရားရအမှုလှမြင်သမှုရပါကောင်ဘိုးအောင်မြင်မောင်ရင်မောင်ရလက်ခါပါဆဲတကားဖွင့်လို့အောင်မြင်လောကမှာယောမဆုံးမူရင်အချစ်ရိုးခြင်းပွားကအမျိုးကြီးမျိုးရရတော့ဟင်းမောင်မချစ်သမီးလေးပေါ့ရာဘာဖြစ်လို့လဲ။ညဘယ်သွားလို့လဲ။ဟင်။မောင်ဘတ်ချစ်အသက်တံဖြစ်နေတဲ့ဆိုပြီးရန်ကုန်ကမောင်ဘတ်ချစ်နာမည်နဲ့တန်ကျိုးလာလို့ဒေါ်တော်ကိုယ်တိုင်ပဲကြည်ုံနဲ့အတူယထာလိုက်ဖို့လို့သွားကြတာလေးရက်တောင်ရှိသွားပါပြီကွယ်။ဟုတ်။ကျွန်တော်အသက်တံဖြစ်လို့ရန်ကုန်ကိုလိုက်သွားကြပြီ။ဟုတ်လားဒေါ်တော်။ဟုတ်။ဟုတ်ပါတယ်မောင်ဘတ်ချစ်ရဲ့။သမီးလေးမောင်ဘတ်ချစ်ရှိကိုမရောက်ဘူးလားဟင်။ကျွန်တော်လည်းအသေးတန်မဖြစ်တန်ကျိုးလည်းမရိုက်တော့မြကျွန်တော်စီကိုမရောက်နိုင်ဘူးပေါ့တော်တော်ရဲ့ဟေးလုံပါအောင်ကွယ်သမီးလေးကိုကယ်ပါအောင်ဟိုတစ်ခါတုန်းကလေဘူအောင်တင်းကြောင့်ဘဝပြည့်ရတော့မလို့ဘူအောင်လေးသူတော်ကောင်းကြီးကြောင့်သမီးလေးဘာမှမဖြစ်ခဲ့ဘူးအခုတစ်ခါတော့ကိုကျူးနေပါပြီမောင်မချစ်ရဲ့ကယ်ပါအောင်ကယ်ပါအောင်တော်တော်အမီးလေးလူစုသူစုရင်းဝေးပါစေကွယ်โอ้တော်ကုကျွန်တော်မလာခင်မြဘယ်သူများအဆက်တူရှိနေသေးလဲအေးကွယ်ဟိုပြီးခဲ့တဲ့တစ်ပတ်လောက်ကတော့ဘူအောင်ကြီးကဒုက္ခဆိုလားဒုက္ခဆိုလားမသိပါဘူးခင်မာလေးတယောက်နဲ့ခရင်အဖိုးကြီးတယောက်တော့သမီးလေးစီကိုနားလဲကြတာပဲကွယ်ဘူအောင်ကြီးကဟုတ်လားတော်တော်ဟုတ်ဟုတ်ပါလေကွယ်ဟုတ်ပြီတော်ဟုတ်ပြီညပြောက်သွားတာဘောအောင်ကြီးလက်ချက်ပါငါနာမည်နဲ့အသေးစံဖြစ်နေတယ်ဆိုပြီးတန်ကျိုးလင်ရိုက်လိုက်ပြီးတော့ငါသမီးတော်ညကိုတပတ်လည်နဲ့ဆက်ထုတ်သွားတယ်ဘောအောင်ကြီးမိရန်ကုန်မှာရှိနေသေးသေးပြီးတော့တွေ့ကြသေးတာပေါ့ဘောအောင်ကြီးဟာဟာဒီလို
lo kamu jom kita cari golai dulu, ngah main maga, hamba balik dia dalam pusa ni perlah tu kaya. Eh ya, siapa ni? Nampak siapa sih? Kau bimak bukan? Nampak ni zaman ni. Oh, bukan tu kaya. Macam zaman siapa? Mana ada? Siapa? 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 Hei, nampak. Hei, kau siapa? Kau bimak bukan? Tu kau nampak ni dah. Tu leh cik bawa. Kalau bawa ni bu, papa yang jago cari cepat ni, nampak mana tu lor? Tu lor ni bawa ni, kalau main ada dalam, cuma dia buat. MNTV ကိုကြည့်ရှုအားပေးနေကြသောပရိသတ်များခင်ဗျာ MNTV အစီအစဉ်ထုတ်လွှင့်မှုများကိုမင်းဘူးဒီမိထီလာတောင်ငူတောင်ကြီးမုံရွာမော်လမြိုင်ကြောင်ကုန်ပဲခူးရှိမြို့များတွင်အယုတ်အတန်းပိုမိုကြီးလင်းကောင်းမွန်သော Digital DVB-T2 နှင့် Skynet DTH တို့ဖြင့်သာဆက်လက်ထုတ်လွှင့်တော်မူဖြစ်ပြီး Analog နှင့်ပြည့်ထုတ်လွှင့်မှုကို2021ခုနှစ်စက်တင်ဘာလ၁ရက်နေ့တွင်ရက်ဆိုင်တော်မူဖြစ်ပါသဖြင့် Analog နှင့်ဖြင့်ဖန်ယူကြည့်ရှုနေသည့်ပရိသတ်များအနေဖြင့် MNTV ကို Digital DVB-T2 နှင့် Skynet DTH တို့ဖြင့်ပြောင်းလဲဖန်ယူကြည့်ရှုပေးပါရန်လေးစားစွာဖြင့်ကြိုတင်အသိပေးအကြောင်းကြားအပ်ပါရခင်ဗျာ Digital DVB-T2 နှင့် Skynet DTH တို့ဖြင့်ဖန်ယူကြည့်ရှုရာတွင်အခက်အခဲများရှိပါက39963163သောမဟုတ် MNDV channel facebook page တို့စသွယ်မေးမြန်းနိုင်မှာကြောင်းလေးစားစွာဖြင့်အသိပေးအကြောင်းကြားအပ်ပါရခင်ဗျာ။ဘိုးမိုကောင်းမွန်သော TV အစီအစဉ်များကိုဆက်လက်ထုတ်လွှင့်နေပြီ။ MNDV Your Point of View ကဲကျေကျေစမ်းပါဦးကျေစမ်းပါဦးညရရှင်ဂွေဒီနေ့ကစပြီးတော့မမြဝင်နာမည်ပြောကလမလေးဖတ်တယ်မပြီးနာမည်ပြောနော်ဒီတော့လူစားကြီးဘောင်နဲ့နာမည်ပြအဗ္ဒူလတီဖ်အဖြစ်ရောက်ဟုတ်လားအဗ္ဒူလတီဖ်အပြအကြီးကြီးကြီးဟုတ်ပြီဟုတ်ပြီသူကရာပြမင်းလည်းဒီနေ့ကစပြီးတော့ကသမင်းချက်ခန္ဓာမကလာဒါဖို့ဖြစ်ပေါ့နော်တွင်ရမယ်နော်ဒီဟုတ်ကဲ့ကဲနမ်မို့ရောဘယ်လိုမကြည့်အောင်ပါနော်ခေါင်းဆုံးပြီးတော့အိမ်မှာနေရမယ်ကြားလာငါပြောတာဟုတ်ကဲ့ကိုကြီးကဲသူကရာဘာရောနမ်ဘောရှင်းကိုကြီးဒီတို့နှစ်ယောက်ဒီအိမ်မှာကောင်းနေချင်နော်ငါပြန်စားကြပွဲလာကြမယ်ချမ်းလာဟုတ်ကဲ့ကဲကောက်ပါတော့ကြဟုတ်ကဲ့အကိုကြီးအရေးဘာဘူးဘယ်ကိုကြောက်ပါလဲစားအကြောင်းနေနေစီကြောင်းလေအေးလာလေကြီးตุ๊กไข่ย่าตุ๊กเอาโหชื่ออ่ะเพลทดิเล็บแยกยัดไข่นี่มาล่ะถูกดิเสี่ยเอกูเองเพลทดิเนี่ยมากุ๊กๆชิกุ๊กๆชิต้องไปต้องไปลูกจ๋านี่ที่จะการกูจูเนี่ยมีเนี่ยดูหาได้อกูเองมาเลยกว่ามะมะสะเอ้ซะท่ามาอย่าเนี่ยชิกุ๊ยสาริโกมุชนตาโอเคกุ๊ยตุ๊กไข่ก้ายะไข่ยัดไปเลยเนาะငါကလာလို့စကားပြောမယ်။မြင့်စကားပြန်လို့ချရတယ်ငါပြောတာ။ဟုတ်ကဲ့ဆရာ။ရရ။ဘာလို့ပဲသွားကြမှာ။ဟိုအမလို့ကစပေါ့မာကတ်မှာဒုကန်ခေါ်လေကိုကြာရတယ်။ဒီစီအနီတင်းတူဆာ။ဟာ။ဟေးကားဆရာ။ तू ဘာပြောတာလဲ။ဒီကမောင်မင်းဘာဘူးကြီးဘာလို့ပြောနေလဲ။အေးအော်ဘာဘူးကပြောတယ်သူတို့လမ်းလျှောက်တယ်တဲ့။ဟာသူတို့လမ်းလျှောက်တယ်သာပြောတယ်ကားကြီးနဲ့ပါလားကွာ။အေးဟုတ်ပါတယ်ဆာဘာဘူးကသူတို့ကျစ်စာကိုဇလီမွန်နဲ့နှစ်ယောက်လမ်းလျှောက်ကပြမ။ဩရှူလား။ဟေးဟုတ်ပြုတ်။ကဲကဲပေါ်ကြပေါ်ကြ။ဟာဆလမ်ဆာဆလမ်ဆာ냐ပြင်ချင်းလေးကိုတုံသွားတာပဲကိုကြီးမချောက်ပါနဲ့ညရဲ့ကိုကြီးတရားလုံးရှိပါတယ်တော့မော်ရီဒုက္ခရာမင်းသိတော်တယ်ကွာဒါကတော့ဆရာရဲ့ဘုံဒီတစ်ပည့်တရားလုံးလွတ်နေပြီ
दिलाऊं नहीं मामा लिए बोले तो पहले तो जाओ मैं तो ना मारूं मैं यार मैं उसने आज ही मैं वो है फिर अपने उन्हें लगाऊं मैं कोई कौन है ओ सिया हम यार सिया का खली मामू का वे सिया ये क्या बात ना बात ना बात न्या शी कोई अकोजी ने नियर आती है लाहू डमा अकोजी लूले बेहो पामले कोई है लिए मिया ये लुप्ची लामारो कोई है जाऊं सुले कहाँ मावे कौन है साम मापो हो पुला ना लीजिए उसी नहीं है ना लीजिए उसी नहीं है ना ओ सिया हो चलो तो यार जो सिया है ना ओ कोई है ले कुछ खाई तो इधर आई तू खाती डारो तू खाती हारो तो ये निजाम है ना अच्छे ने पढ़े लाये मैं क्यों शिव पिन्यासीले सुधारे मला बोने मम्मी अवेंगो चिदे निया माने सी मापाम दुखा मत जोने दुखा भूई डम मिशों ने मुन्या खाते सुधियो ओ चिची कोई आले बारे बियोने माने मिसी तो अच्छे लुजोजी निया शी कोई I love you ติดแต่เหมี่ยวงาเปียนมาป้องยาบ่ล่ะไม่ติบ่อ๋อเสียแล้วอืมงาเหมี่ยวติดฉิกแค่อ่ะเด้อเหมี่ยวติดลุหมู่ผิดนี่พูทุยาฉิกเข็งป้องตินสะสั่นจิงกากวยกวยนุ่งสูชื่อจีอีเด้อเสียแย่เอ้ตะยาติบิเมสกาชื่อดาเล็กขันนี่เนี่ยงาณะลุงหน้ากาเหมี่ยวอั่วส่วนติเปาะญาณลุโลบ่าพูทุยาเอ้ณะลุงหน้าเปาะญาณเนาะอาจิงมาตออ๋อ อย่างนี้ล่ะเสียไปแล้วเสียเอ๊ะยกช่างเสียแต่เวทีพูดถูกอ่ะเสียอะเป็นมาซ้ออ๋อตาวินอยู่อะไรเสียเอ๊ะอ๋อมีเปล่าลูกอย่างเนี่ยผีผ่าไปมันไม่เปล่าพูดถูกปู่มู้หินปู่พี่ตริยะเลยกว่าอืมด่าก็เสียเอ๊ะ พยายามหาหน่อยมาตะบ้าจนเราเสียรุลูปุตุเซลูดาฤทธิ์ทุตะหน้าจนบรุลุนละไหนมาหมดเลยเสียเยอืมมีนเปล่าดุลูตะหน้าตะหน้าหมู่เวตอรอดะพุตุตะหน้าหานานาป้องน่ะลีน่ะเนี่ยผิดกูนี่ฮอดิกะบาโลกะเนี่ยมูกะอะเทมีกะอะพุงต้งลงปอกคุณจุ๊ซองงะอะเทฤทธิ์ตะราล้างกูลงมาเวพุตุยะ อ๋อเนี่ยๆตูแลง่าบုံมาตันอ๋อสินชื่อชะเลยพูทุหุบไปเลยเสียดาใบแม้โหบูอองเพียงสุดะตะระวากเป้ปินตาซีนี่ดิ
တွေ့ကြသေးတာပေါ့ဘိုးအောင်တင်ရငါအချစ်မရကိုငါလက်ထဲရောက်ရင်ရောက်မရောက်သေးပတ်ချစ်နဲ့အောင်တင်ကြားနဲ့ဆင်လဲပြင်းမှာတွေ့ကြသေးတာပေါ့ဘိုးအောင်တင်ရဲ ညညညညမေဘွားကိုပဲရောက်ရောက်ကုကုချစ်ကတော့ညကိုဖြစ်ရဘွားမှာချစ်မယ်ကြရဘွားမှာညံ့နေတယ်ခင်ဖြစ်ရင်ကြောင့်တကိုင်းနေနာပြစီလို့ကုကုချစ်ရွှေစံတော်ဖျားကြီးကိုတိုင်တယ်ဝဲမှာညရတိုင်တယ်ဝဲမှာအော်ကုကုချစ်ကုကုချစ်သူ့အဖို့ထားရှိတဲ့မိတ္တရားကျေးဇူးလိုက်ရကုကုချစ်နေလူဘဝဆိုတာဖြစ်ချင်နေတာဖြစ်ကြမင်းဆိုပြည့်စုံခြင်းဟာလူဘဝလို့တော့ပြောလို့ရနိုင်တာလေဖြစ်ချင်နေဖြစ်လို့မရနိုင်ဘူးဖြစ်နေတာလေဖြစ်ချင်တာဖြစ်နေကိုကိုချစ်တယ်ပြောနိုင်ပါစေလို့ညာကိုကိုချစ်တဲ့ဆူတောင်းနေပါမယ်ကိုကိုချစ်ရင်ဟေးညအိုးကိုကိုချစ်ဟမ်ဗမ်းလေးကိုကိုချစ်ညဟေးဗမ်းလေးကိုကိုချစ်ဩတော်လေညညရောင်းလာလို့ပါအကူကြီးဟုတ်ဩညညအကူကြီးနဲ့အကြောင်းပါခဲ့ပြီမယ်ညရဲ့မေတ္တာနဲ့ညရဲ့စိတ်ကသူပတ်ချစ်စီကိုရောက်နေပါပေါ့လားညဟမ်မဟုတ်ပါဘူးကိုကြီးညညလေကိုကိုချစ်ကြောင်းတွင်းနေတော့အကူကြီးရောက်လာလို့ပြုံးနေဆိုတော့ရောင်မီပစက်ကထွက်သွားတာကကိုကြီးကဲပါလေကဲပါလေအကူကြီးကညကိုစတာပါစိတ်မကောင်းဖြစ်ပါနဲ့ညရဲ့နော်သူ့ရဲ့ဘယ်မှန်းကြငုံကျုပ်ရှင်ကိုရင်တထိုင်နဲ့အပီချီယာမှာဂျိန်နဲ့တဲ့ပြိသက်ကြီးတို့ကအထထမိတာအချင်းဟာတာဒရမာအက်ရှင်ရတာမျိုးစုံပါဝင်နေစားတဲ့ဇကားတွေကိုတဝါကြီးကြီးစုခံစားရမယ်ရုပ်ရှင်ချစ်ပြိသက်ကြီးတို့ကဝိဒါမတန်ဂျန်နမီရုတ်တန်လိုက်ပါလေထုံးလင်းပြတာဘေးနေပြီဖြစ်တဲ့အကြောင်းတရင်ကောင်းပါလိုက်ပါညဥပချေကျေးဇူးနဲ့ဥပချေမေတ္တာတရားတွေကြောင့်မြတ်ဥပချေကိုထိုက်တန်ပြီးတရိယာနဲ့နိုင်နေဆိုတာမြတ်ကိုစားအကိုကြီးနားလည်ထားပါလေမြတ်ရဲ့မြတ်ဥပချေတရိယာနဲ့အကြောင်းအရှိကနေရှိခဲ့တာဒီတော့မြတ်ဥပချေကမှရှိခဲ့တဲ့တန်ဆင်ကျိုးတွေဖြတ်တော့ပြရမယ်ဖြတ်တော့ပြရဥပချက်ဥပချက်ဟာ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 ဘယ်သူလဲကွာကျွန်တော်ပါဆရာရဲ့ဆရာတပည့်ကြီးမောဒုက္ခပါဆရာမောဒုက္ခလားဝင်ခဲ့ဝင်ခဲ့ဟုတ်ကဲ့ဆရာ喂ဆရာရှာခိုင်းတာလေမူသမီးဆိုတာလေဟုတ်ပြီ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 ဝင်လေဆရာ
Siapa lagi ni pungsan bi, lah si lah siapa? Ngalor ni pungsan kalau tu mah, dia cint bi si le tu kan. Tapi mac, ya, tanya bapa tu le siapa? Tapi mac, eh, mana mebeli kod le gua? Oh, mana me Romi bagui? Your name Romi? Hobi, Hobi. Hobi Romi? Ubachi, Buondi Sequinga, look on the Shamira Ubachi. Piala Udom Hintown, Tomaline Piano. Martin, I sequin the singer did it. Ubachillo Puruzin Luda Pugaro. Romine Miae Chico. The Dunne Matan name was in a doodle. Only us don't let her watch it. Yeah. ติ๊กติ๊กติ๊กเนี่ยลูกแกเนี่ยเนี่ยพังงาสิลูกเนี่ยงะอาคุณเนี่ยอยู่ท้ายอีกตอกติสสามเนี่ยลงมิตรตาคงมาลูกเนี่ยเนี่ยงะกูติดตัวเมซูล่ะงาติเลยงาติบาเลยติ๊กติ๊กไม่มาสู่ล่ะเตี่ยวมาติสสามไม่ใช่บุไม่มาสู่ล่ะเตี่ยวมาติสสามไม่ใช่บุเฮ้ดูดูจ้า ที่แต่งงานนี่งาให้ไล่ฉันเนี่ยไม่มาติสสามไม่ใช่กูติสสามไม่ใช่กูไม่ใช่กูไม่ใช่กูกูรู้มั้ยอ่ะติสสามไม่ใช่กูลูกเจ้านี่ล่ะแหละกูเยกูรู้มั้ยกูรอไม่ถูกตามมาอูเนาะอย่า โอ้จนโอ้บาเลกูเยถ้าแลกูก็ลิตะคงมาตะกองตุ๊ถาเนี่ยตะเลลงอู้จีบาซูปี่ฮอริยารูมิรุเมมารีกูลิเตียวมาติสสามไม่ใช่กูโหลเปล่าป่ะลิกูล่ะเอ๊ะจ้ามะมะหุมะหุล่ะบ่าวยาโหโหมะอ๋อรูมิบากูเยจ้า รูมิเจ้าเจ้ากูเอ๋กูลีรูมิตะนาเดทีมันนี่เนี่ยลีชิซูยาซิล่ะชิงโอ้อานาซิยารูมิเอ๋กูอ่ะลีซีนี่จาနေล่ะเวกว่าอานาซิยาสกาจิโอไม่ต้องมาเนี่ยล่ะกูเอ๋เนาะเนาะกูขะเหมียรูมิรูอะคันเนี่ยมาลีอีซิซิสกาเปียวจ่แม่กูเอ๋ ซาลิกูโหโหพยาลองอุดงไม่ต้องมาแหนมิดอซันช่อเกดีล่ะเวเสียเยอุบัชิกะบาก็เนี่ยตุ้นตุ้นจ๋าเลยปุรุษเซนโมเลยเสียเยนะอุบัชิกิโรมิเนเลด้วยยอ มองแต่ไม่เก่งอ่ะงั้นๆเต้นนี่แหละคลีๆจ่านี่ล่ะเว้ยเสียฮึๆๆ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 ๆ
kaya tuka ya siya eri doga eri doga mangya wenye uba chepo tisa pokche kaya ba la sure suweji gu dini nyaro ma chukun ya yi boba tabo siya tabo ha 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 Ubachi, Ubachi, Ubachi. A beauty, Nelly. I'm your mother.
အကိုခေါ်တိုင်းနဲ့အဖြစ်မမားနေနဲ့ဥပချေကုရောဥပချေအပြုတ်ထင်းတိုင်းအမြင်မှားတော့တာမင်းမလဲလဲညာခဲ့တယ်အကိုခေါ်တိုင်းအဖြစ်မှားတော့ထိတ်မလွယ်တဲ့ဖြင့်မှားခဲ့တယ်ဟလားဥပချေသမားလာဇမ်းမမြရဲ့ဟာရဲဘာတော့ဆုံးလဲစာအဲစတဲ့နာယူတော့ဆုံးနေပါလေချောပါချောပါအမလို့ကိုဘရီယာနီလေကြရအောင်ဘိုင်းဒိုပလိဘရီယာနီဟာယက်စာယက်ရစာချောချောချောမူဂီဘရီယာနီဟာမူဂီဘရီယာနီယက်စာယက်စာတံပေါ်တမင်းနှုတ်မှားလိုက်တယ်မြအီးစီနားရှိနော်ဘာမှပူမနေနဲ့ပူမတော့ကြရပါရှင့်နဲ့ညာလေမမြဝဲမဟုတ်တော့ဘူးအခုကြီးလည်းဘုံနေမဟုတ်တော့ဘူးဒီတော့မြတ်ဘာမှပူပင်ဆုံးချက်စိုးရင်တည်းရှိနေတယ်ချက်လားဘုံကြီးကိုကြီးကျွေးနေတယ်လေဆိုမြဲစောင်းတော့သူမစိုင်းလေအခုကြီးဘွားပြီးသားပါကွာဘုံကြီးကအရင်ကြည့်ပါဘူးကိုယ်ဒါလီတော်တော်ကြာမမီကယူဆိုင်ကြီးရဲ့ကနေမိကိုမိုးသွားပြီးတော့လီမခုမရိအပုတ်ကြီးပဲလို့ပြောမှစူးတယ်သိလားမပြောတော့ပါဘူးလို့မြဲမပြောတော့ပါဘူးကွာကိုဘက်ကကိုကိုချစ်အတန်းနဲ့တူလိုက်တာကိုကိုချစ်မြန်ဖြစ်မင်းလားမသိဘူးအိုးမဖြစ်နိုင်ပါဘူးလေလူတို့မရှာအတန်တို့မရှာပဲဟာဖီးယားဖီးယားညခဏလေးညရေရှီကိုကြီးဘုဘခမှာဥပချေရောက်နေတယ်ညဟင်ဟုတ်ပါမလားအကွင်ကြီးဖိတ်ဟုတ်တယ်ဗောညရေရှီဥပချေအတန်မှာဥပချေအတန်မှာတူတူသူတို့ဘာမှပြောနေကြလဲမသိဘူးသူကပြပစ္စည်းတွေအားလုံးအထက်ထဲစားဘာဖြစ်လို့လဲဘာဖြစ်လို့လဲညာအဆန်းလေးတွေချောက်နေပါလားပစ္စည်းအရာနည်းနေတယ်ဆိုပါလားဟုတ်လားမကြောက်ဟုတ်ပါတယ်ဆရာကြီးကဲအဆင်းအကျိုးတော့နည်းကုန်ပြီဆရာကဘာဖြစ်လို့လဲဥပချင်းနဲ့ချော်လို့လူကရာစုဖို့အဆိုင်ကြီးနှစ်ယောက်ကိုတကယ်လို့များအကိုကြီးတွားရင်လာရင်ပလိပက်ကဖမ်းမိတွားရင်လေမြမေမေနဲ့အကိုကြီးကိုအောင်နေဟဲ့ကိုအောင်နေကိုအောင်နေဟဲ့ကိုအောင်နေအောင်ပြန်ရင်ငါ့ကိုမေ့ရပြ